ወላውን እንተራኹ ደሃይ ሬድዮ ብሊና። ኢና ብክሉ መገለይ ብጊን ኢና ውሪና ሰፈል ተኹድኒትላ ጭምቡዊል ተጊና ኢና ሸነት መልእዝ ረብነ ዲማ አመሪሲ ሊኮ አካፍ ኩፊና ኢና ሰርጎ እንቲ ኢና መሱና ኢና ሐበን ጎጃም ረብ ብሊና። ኒን ሬድዮ ብሊነገ። ኒን ሬድዮ ብሊነገ። ከብቲኽ በድም ጋብ ስዊሩ ይነጋ ብድመደር ንኹን ይነ ሕልባ ቁርግጢ ጢላይ ዋዲው ባሸር ንኹን እብንትዋን ሰንጋኩስቱ ይነ ካሊል አንገል ንኹን ይነ ገድልት ፈጃይ ንኹን። ኒን ሬድዮ ብሊነግን። ኒን ሬድዮ ብሊነግን። ወላ ውልድ እንተራኹ ደሃይ ሬድዮ ብሊና። ኢና በግሉ መገለይ ብትጊና ውሪና ዘብላል ተኹድኒትላ ጀንቡ ኢልት ኸጂና ኢና ሸነት መልእት ረኩነ ዲማ አመሪስ ሊኮ አካፍ ኩፊና ኢና ሰርጎ አንቲ ኢና መሱና ኢና ሐበን ጎጃም ረብ ብሊና። ሰላም ኪድነ ኽሪነ ሽኑረንቲ። ሬድዮ ብሊና ኡናርላ አኳራ ሰንበር 6 ሰንበር 6 ላ ሰዓት እንተለዲነል ይነልት ኸንተል ጠላቕሳኽ ደሃይ ብሊና ኹግን። ከብቲኽ ገድም ጋብ ስዊሩ ይነ ጋብድ መደር ንኹን ይነ ሕልባ ቁርድቲ ጢላይ ዋዲው ባሸር ንኹን እብንትዋን ሰማጒስቱ ይነ ካሊል ሓጋል ንኹን ይነ ገድልት ፈጫይ ንኹን። ኒን ይነ ገቢለት ብሊና ኹድ ደሃይ አኽረሪ ሬድዮ ብሊና ርደሃይግን። ሬድዮ ብሊና ሕሱር አንሻን በላይነ ቁርድ ደለውረሪ ብሊነ ጋብደ ዓደ አዲድ ዳበርድኒል ኒሰናኽር ብሊነ ላናርዲ ሻናርዲ አውናርዲ ተብድ ንመታን ከደምረረ አኽሮ ዲንዲ ሲያሰዲ ደወልወልዲ ሞላ ዲሲ ጎላል እንግግረሪ ላጨግዕ ሸኽግረሪ ናድካ ብሊና ደሃይግን። ብሊና፣ ብሊና፣ ብሊና ኩተነ ዝተኪና። ሓሶሰይ ብሊነ ኮረቢት ጉራብሪ ወብሊነ ሓያም ስኩር ይነስ ምኻኽሪ። ብሊና፣ ብሊና፣ ብሊነ ሰርገል ኮግረ ዲማ። በለት ኮረዲ ከደንዲት ልአኽድኖ ሬድዮ ብሊነር ስታታትሲ ሸኑር መታን ደለምድኖም ብደናኽር ሕሹማን ኢነ ሸኑረንቲ ሰላም ወርሓ ቐፍድንኹን። ላኹድክ እንትን ብደናኹል እንተ ገሮብልኻ ዓፌት ታምም እንተ ኣውቁይ ጉርጉልኻ ሰርገል ተምኔት ነኩንልኩም። ሬድዮ ብሊና ንኪ ግርገሽከ ኦንኳ እርበ ወልታ 36 አመሪ ስታታስ ደለምድሮ ኣብ ሖርዲ ሓደ ድርዲት ካርዶ ላኽሱክ እንተ ደንእብል ደዊሮ ላገሽኮድኒ ኖኽር ጂንስቲ ኖኽር ፈየግ ኖኽር እንደ እንተ ባፍብስ ብደለ የቲኩም። ንኪስኮዶ እነ ተለየ ክማናታስ እድሮ እንተ ዝግጅቶ የመምረንበቲ። ሰልፍ እንተለለያኹ ስኩስነ ኩንልኩም አንትኔኹ ይነ ጨረቃ ላብያኑ በለት ኮሪልድ ይነ ከውዲ ይነ ዓዋዲር ኣዋይን ዕባብኽ ስቋላኹድ ሴኹ ጂንገ እዳናኹድ ሲኾር በነስ ሸኖስነኩም ግን ንትፈላኺል እን ኡናር ዶከኽ እልኒ ሰልፈ በነስ ሸኖስነኩም ርግናው ብሊንዲ ብሊነርዲ ያኹ ክማነት ሊንገር በነስ እንተ ለኽራ ሲኖሉ ግን ተለይድኖኻ እን ሌንገ ኡናር ሺበ ስኩራኽ ስታት ጎሊኹ ሸኖስነኩም ደንቢ ደንጎቢል ንኪትል እተርዮ ተለለያኹ እትስኩር ዘፈረቕ ሻሎት ከው ብህሊን ድህምበሎም ወንድናድ ኣዋያኹም በኹን ያኹትልመት ናትናቱር ሻሎት ላግባር ለዓገርኖ እሲኔኽ ፍድጉዲር ሰልፈ በነስ ሸኖስነት ንኪር ነስታሲ ተመምድኖ ግን እን ክማናታ ተልካርግን ርጃብ ደኣም እነ እርበኒኒ እን ናውግ ደለይ ድነሰና እን ኢነዋንትን መታን ናዋንትነስ ዶክሶኦውና ኢነሻንዲ ኢነ እክልዲ ፋርሳን ፍረ ደኮሲ እልብ ድነሊላ እርበ ግን ኣኽነዲንገ ሬድዮ ብሊና እን ናከወ መታን ደኮውስኻ ዲማ ሕሽምድ እልብር ሱዱኑ መንተር ተተናኸር ሕሹማን ግን እማ እንትን ብደናኹር ይቀሰነ ይሩሎም ናከውሲኸ ፋርሳን እክል ፋርሳን ግን እማ ሓበን ሱዱኑ መንደርታ ኢቶሎም እንከረቲ። ንሰበቲ ዲኸ ሬድዮ ብሊና ኡናር እንተራኹት ስታትሊ እነ ፋርሳኔስ እልብ ዲሰው ክማናታት ፈስደነን ከለብርዶ ንርሸኑ ረንቲ ልንቁ ይልገጽ ሲቶሎም ድሉም ኣኽረት ሐበርዱ፣ ንኪሲ እነ ተርሰ ነአኽቶ ደለምድኖህም ብራ ሌንገክ እንትን ጣልማን ኢረር ልሑሚ ፀሃየ ወልደገብርኤል ጀርመን ስፈሰር ኢልነት ሸኑስነት እንክማናታተል ካስኖኩም ግን ይነ ድግጃ። ሌንገክ እንትን ጣልማን። ሕንጉጉረ ጉራቡ ኸውቲ ፈጥፈጥ ደጋኽ፣ አዊል ፈረ እከኽራ ጣልማንስ ወጋህያኽ፣ ነበኺት ትካረሙኽ ገንጁንጉ ስክሕ ጭፍራኽ፣ እርምበለ ኩኽርግን ይዕልል ሰሓጀባኽ፣ ኒማል ድኳ ጉደላ ጣልማነል ዓይብራኽ፣ ሰንለ ጐድጓ ቁይቲ ብርነ ዲንገደይሳኽ፣ አዳምሰ ህምበኩን ይመንብሮት ሐምረጓኽ፣ ግድን ይነቂሾቱኽ ኒጀኸረ ጠላእጋኽ፣ ቂርስ ኩሕ የኽደን እብል። ስኳን ቂረው ገበብጋኽ። ከንደ እንተ ደንጎባ ሰንገው ይማስማንዩ፣ እንገፍደለ ክረኩን እንተ ዓይብ እሮርዩ፣ ሐተርድኑኽ ጣልማን ተክ ሰንገው ይሞርዩ፣ ንክናስን ትብሰሊ ሌንገክ ይማሸሸርዩ፣ ናስን ጉራ ዓገለው ጨለ መሪት ከውገርዩ፣ መዊት ንኹን እኩለትል አቕሓም ረክስኽ ወረብዩ፣ ጣልማንስ ወጋህያ። ዋንት ደነን ለበክዩ። ወረደል ስቋንቶ ጣልማነኔ ዋትሊ፣ እንደ ብንዋ ያኹማ ተርሽንሺልት ፍደሊ፣ ጣልማንስ ሺሽዳ ሀመጅ ድግኒን ወደንሊ፣ ተራቕደሎም ኩልኩላ ላላሪስ ባሕርሊ፣ ወርኩረ ቈርቈራኽ ገምድንሎም ቅራርሊ፣ ቁረ ፈርደ ሻፍንገት ሀራሪቱኽ ረመጭሊ፣ አንቅስኸ ዲዲታ ሕበራን ለፍጃንሊ፣ አስተርሐ ገንጅሪት ናዋንቲግነኽ ሞዳይሊ፣ ዕንጉሌመ ፈዲንሎም ናኽርስ ከሽዕበርሊ፣ ላላሪስ ናጥቅኖ። ገመነን ሱቅ ዕድርሊ። ላርር ድቕ ዲለሉ በርበር ሱኽና ቀፎራ፣ ጉርጉሚ ልድአወይሲ እሲኔ ለና ጨራ፣ ትልጭ ዮመ ስንትኹን ግንድዔሩኽና ሞራ፣ ታሚሲ የውየተሚ ዋንት ዱነ አቤራ፣ እንተ ሪሕ ስኮር ተማ ገብገይነ ግዴራ፣ ልው እውገና ሱክሊ በረኸሎም ፍንጢራ፣ ጂበና ለበኪኽ ተልዋሕ የፊኽ ግራራ፣ አበስ ተለበታተን ጣልማነ መራ፣ ጣልማን ድከፊጋ፣ ጣልማን ልትእግራ። ጣልም ዲ መግጀርተው የኩኒ ዋኽገው ስኮመሮ፣ ጉኢትኹን ክም ሀበጋ ሸኑረን ክም ክብሮ፣ ጋብየሎም ግን እምንሲ ውረይድ መሽቡሮ፣ ኳረ ፌትክ አመሪ ንክጋብየ ጨበሮ፣ ደንጐር ሰንግርና እንቁቕ ድዊሪሎም አሸሮ፣ ስማረ ለጠለማኽ ኒጨርግንድ ደረክሮ፣ ተምኔ ሰለ አባይሊ ጣልማነ መንብሮ፣ ጣልም ገውቲ ኮድነጊ ይለበከት ሐጨይሮ፣ ገንጁን ጉስክ እትኹሉ ይድኩርስ ተበብሮ። ጃራኽንተ ጣልማን አንኸናኸ ህምብሪ፣ ገንሕየክም ዮግራ ሻን አክርኔት ከቲሊ፣ እኺሪ ርድይስትንኒን ንሂ አንኽር ጉሸሊ፣ ጭልም ስንውት ኩንኒ ፍንንገድም በሪህሊ፣ እኺሪር ስመንገድንን ዋንትኑን ስክ ሞዳይሊ፣ መሃር ሰነ ደኳኹል ጀመር ሰለ ሕዳሊ፣ ንክላገሽ ከፊንን ደንበረ ከጃርሊ፣ የወ ላገሽ መቅድሕንን ደንበረ ከጃርሊ። እንተ ዳንዲ እንተ ኹረዲ፣ ፀሃየ ወልደገብርኤል፣ ጀርመን። ናንስ በጋ እንተለላያኽ ውስኩስነኩን ኩማንትኔኽ ይነ ጨራ ቃልአብ ብያኑ በለት ኮር ኢልት ይነ ከውዲ አዋዲር አዋይን ዕባቡኽ ስቋለኹት እሴኽ ጂንገ እዳነኹት ሲኸርበነ ሸኖስነኩም ግን እማ ተርስነ ተመምድናሲ ይነ ድግጅትኖ ሕሽምት ዓደምነኩንኩም። ይነ ዓዳት ግን ይነ ሕሽም። ናና ይኹረ መድሃኔትል ወንተርያ ልክ መድሃኔኽር ና ከደንሊ ና ዓዳት ይነውሲ ጃቢስኖኽር ለገድኖኽር ከደመው ለዋድኽር ሸኽንኹን ፓልቶካትር ሸኽንኹን ዌብሳይትር ሸኽንኹን ሕንግር ይነኩን እንኩንኹን ወግብልኽር ቋሊስ ነኩን ሊን እምርሺ በኮዶ ፌስቲቫላት እስነኩን ይነ ዓዳትኽ እማ እንትንኽርነት መድሃኔ ገንደ ሸኽድኑኽ ገንደ ዓዳትሪ እንትንኽር እንደ ሀብዲነ ኮደን ይነ ከውሲ መኸርድትኖ ስቆተወት ይደነኩማ አዋኸ ፈራኹን እንክድመት ይነ ከውስኻ እንትን ግብርት ቋሊስ ድኑንሲ ክሎም ሽውያ ዐውቲት ደናኹማ ንሂክል ሽውያ ብሪሲ እነ መድሃኔ። አጀኮ መንግን ቃላብ ዓዳትሊ ለመለም ይነኩን እውቲ ሸኽኖኻ ነይ ነሻኒ ነቕሰው ነናነት እምበው ይኽረ ለሚን ደው አበረረው ደብረጼን ደው ሰነ ከው በካይድ ረውዲት ሸኽኖ ግን ይንፈርነኽ ፈርኑኽር እንፈርኒል ነይ እስትግጃ ኹልት ፍና ኸኒይን እንቋሊስ ንወክትሊ ልክዕ ግን ሰረና ዓዳትኹሲ ሰርኖ ዋኸ ሰርስተኹን ኒላውት ሰማዲት ዋኸ ካረይሳኹን እንርጋ ኹድር ዱኔሉ ካረይስ ነኩን ካረይ ኖኻ ይነ ክድመት ቋሊስ ነኩን ምትኻ ጎስጓስ አካየድ ነኩን ኒልት ብዝያደ ዳነኹድ ክኻናተል ባንድ ተኻረይን ጉሲ ባንድ ይርመጡ ናብ ተኻረይ ድኖ ድኳ ሓበሬታታት ኡነኩን ሰላድናው ባንድ ይርዋ ኣኽላ በስ እን ዓደት ወንተር ዶነር መታን እንከውር እሌለይሮር መታን ክኻን ሌነሴኾ ክኻን ድኮ ከደምንኹን ሌነሴኾ ክኻን ከደምናኹሊ ይነ ከለምቡረ ድግ ይንፈርነኹ ይን ባንድኽር ሸኽኒ ላኹር ከለምቡረዲ ማንዚከዲ ይነ ግንፍፍዲ ኔንግ መልደ ይነው ወር ምኹር ይነው ይነ ሹር ኒዳግል ሰረ ይነው ስሰርኖ ክኻን ሰገሩ እኩይንዳ ኣኽኖ ስብደነ ኩና ዓንቂ ኮኽል ኣኽነ ንንቃቕ ይነዲ ህምበው ይነጨር ዓንቂ ኮኽል ክኻን እተዩ ከለብርኖ እሌሌወ የነኩን ይንግር እንክኻንዳ ኣኽኖ ሰረን ዓዳት ይነው ሰርኖ ሆሬይን ኣኹስነ እንትኖ እሌሌወ ይነኩን እንንቃቕ ኒደም ብስርጉይ ነር ስብድነኩን እንዓንቂ ኮኽልት ስብድኖ ለእንስርጉይ ጃቢ ስነ ፍነ ሰነን ድጌትልት ማና ልክዕ እንጀኸንግር ትግርኘድ ጋብር ትግርኘድ እርጎ ፎፎ ጼናኩም ልግደ ዩኑ ስብድኑ ሎም ሰማናው ኪድዮም ኪድዮም ፍሽኽ እናበልኪ ልቦም ተዓዘብዮም ይስተው ሰማው ኔስ ገለ ብሊነል ብድል ስኔ ከኮዶ እንደወ ዩኑ ስብደና ኩና ንንቃ ይነ ስብድኖና ሎለይ ስነ መኪነትት በደርኖና ከኮዶ ቁሪ ኮኽል ኣኽኖ ድጌትል ትፍነ ከለብረና ኩና እንንቃቕ ኔን ይነጨር ግን ነሪውድ ምህር ኣኽሮ እሪው ግናቲት ቋለ ውድር ናልድ ምህር ስድነ ይኖግኝ ኔስስ ነው ድጌትል ትፍኖ ወነጌነና አንተርደሪ ኸርበርሰና ጨለም በርህድረሪ ይኑ ትግርኛ ዲስትርገው ሰይትመንያ ደቶሬ ታይታ ኸዲና ፍዮረ ይስተው ሰማውሲ ብሊነል በደልኔክ ከለብረነ ኩነ ከለብርነ ኤስኖ ገዶይነ ሁዓብድኖ ኩን ገዶየር ደንቢ ይነ መርዓዊረ ሸንገልድኖ ገውሪስኖ ኒትኒ አካን ሻኺስነ ደንብክ ንትፈርነ ኩን ክድመቲና ሁኔል ኣኽራስ ድኮ እምቦ እነ ጀነ እንክኻን እስቴኹልክ ወሪ ውራይ እስቴኹልክ ትሚድነ ፈርደንማ ይቶ እንክ እንወክትር ኒላውት ተባኹ ግን አንኪ ነት ወልተለመተ ጅነም በነ ኩሌ ይገነም በቲ ይኹና ገለመለ ዳርም በኩን ይብህርድ ትሚረ ፈርቶ ክኻን እስቴኹልክ ፈርነ ኣክነን እንዳርር ድሮግነ ጀኒትል ለገድን ኣኸኒ እንገሌ ሓጀተ ኣከ ወቅቱ ገ ገሪው እንክኻን ደረስር ህሽከበገው ቃልዱኽማ ይነትር ኮገው ሀብኔኻ ኣረኸስ ኒት ዱነ ኒት ዱኖኻ ንሀብኔ ከደምነኩን ተሪነሁምነኩን ላሴኾ ሰጀ ክኻን ከደምነሁም በኩና ግናቲት ንኪሩ ላኪን ይነልድ ውረሃበናኹን እነ ደብረጽዮን ይግጀሰነ ወረ በረ ይግጀሰነ ኡትረውስ ጀረበነው ና ሻኽ ነጋሕ ገልጠምሲ እና ኒን ገበብተ ደንብክ አንየምክን እና ሰረን ዓዳቱን በኩለ ብሊነው አካረይደኩን ባነር ሰአልስኖ ና አካረይዲና ሽኪት ውሬና ና ሐማውቲ ዓሱርር ያነ ኩሉ ሽኪ ህም በኩነ ንክሰረን አካረይዲና ይኔክ አደና ኩለ ይልት እወ ኩንሎ እንከልሰ ኩነካ ያ ማል ኔስ ሻኽንና ኔቲከው ሻኽንና ኣረኸስ ገረስ ነሊ የነን ሌኽር እናው ገረሰነ ደርብድ ናድ ተሰማምዐ ፈረኩን። ኒሹሺ እንጎስጓስ ይነውልድ ላኽጉኒን ሰላድቆየዮ ሀንገፍዮ ናዳ ከገን ወልየ ገብአርሊኒ። አጀነ ኳዕም ውሪከውና ምሰና ህና ዮኻ ወኩን ናንን ክደሚነው ነወይ አኽሉም በኩ እነ ነወይ አኽሉ ናኽ ነፈርኑን ጉሲክ ላኪን ካበነ ጀረብደው ካበነ እውሲ ጀረብዳኹን ካበነ ሰልፈ ይነ ብህሊን ይነክል ይነገን ይነመጡ ጓነንና ኒደንብኻ ነክድመትኒል እንግናቲ ትንበው ኮዶ እንየት ሻኹክ ፋስሕክ ጎልሄከንና ልክዕ ግን እና ጌብትህም ባኽሲዲዲ ባንዲዲ ኒድ ኒድአም አኽሮ ሳደ ሻኹናል። አጀን አለሚን ኩልንትያ ይስቲ ግጀ ሰራና ዓዳት ጋብኒ ግጅንኹናን ሊንገር ኮዶ ሽዌ ይነ ዓዳት ልድ ፌኽ መኒ እማ ይነ ዓዳት መኒ ቋልስቶ እምበኩን ከደን ብናኽር ሽዌ ናት ጋብነኩን እና ወፃኢል ክኻንቴው ናቁርድ ይነ ሊንገርነት ክኻን እስተኩ ገብረ ግን ይስተኩ መልክዕ ክኻን እስተኩ ንሂራኽር ኮዶ ግቡእ ወፃኢል ዓዳት ሰራኹ ዓዳት ኣማሊዳኹ ክኻናት እስተኩማ እነ ነት እስተው ክኻናት ንሂረ እስተ ኮዶ ሊንገር ክኻነት እስና አዋይ አኹት ቋልና ኹንልን ብጅኻናክ አዋይ አኹት ቋልዳና ኹንልንትን ውረት ላገ ፍትኸይን እንሰላድድደው መኻልትነኩን ሊንገርኻ ንሂረ እስተ ደንቢ ነት እስቲሮ ላዝማ ይነኩን እመን እንትግነት እምብዳናኽር ገብረ ሻኹን ምሉእ ዘይጉዱል ክኻን እስቱን ሲክነት አዋይ አኹት ሰላዲ ሸይቃንት ጎታኹመክም ንዓዳት ልትኻ ንስርጉ እንግራኹሊ እምበረጅና ንዓዳት ይናኹዱ ይፈራኹማ እመን እኔን እስከ ድርንግ ድርንግ ስነ አለሚን ስተርስያ ውረት አካኹነክም። ያርከበር ዝንኩስ ይዳን ቃላብ ይንጉረኒ ወስበጎልተ ፈርደሪ አሜር ሀይ ፈር ዳውዲ ቀይረቲ ይነ እንቆ ሰበላ ይነ ሐጋ አኽላ ይነ ደርብ አኽላ ሊንገን ክኻን ሰላ ላዶንግንር ክኻን ሻኳ ኒጀኸረ ድሂስሮ እንገኾን ይትለክረ ሐጋልዳ አኽጋኽ ይነ ደርብ አኽላ ይነ ግብላ ጠቕለ ኒረእሲኹም አላ እክል እክል ኒልድ ና ዕድመ ኒልድ ና ሸምዐ ብሪህ ሲነ ና ቃል ክዳንን ሸወነ ንሂስ ፈርሐን ተግና። አጀላ ደብረጼን ትልደኩያ እነኔ ንስቲሮ ንኪ ማሻሎ ትባረከላህ ይነ ቆልዕ ገድም ናበለ ስባርኖ ናበልን አውሮጳ ናበልን አሜሪካ ናበልን ካናዳ አተይኖ ንኪ እንሸይቃን ይነ ከዋኹ ይነ ቁር ከደንልድ አኽነዲን በልን ውረየው መነኩ እነ ነጋ ኔስ እስቲሮ እንወፃይ እምበው ቆልዕ ግን ኔስ ሰላዲ ፈሲኔክ ነሃባ የውሎም የው መነኩ ላውኻ እንኮሉምበው ግን ንናቆርስ ኒረ ክኻንሲነ ኮደ ሰላዲ ናቕሰነት ሊንገርሴ ይነክ ተዓብደውሎም የነኩማ እነ ኔስ ሳኹነት እምባኽማ አኽራ እማ እንከደንልድ እምበው ይነ ቁር አኽረነ ጉዳይ ኔስ ደረከው። ኔስ እሳኽ ዋሰት አን ዋሰት ዋስነይኹት እንጃብኒል ገእስኝት ገእዮ ልልይ ዋስነይኹት አን ኔስ እሳኽ እነ ሊንገርስ እሳኹነት እምባኽካየ ውሪኽ ውሪ ልድገ የገመታ ኹን ለአን እንተሩ ከሰነኩን ላኹለ ያኹን ኒዳን ኒድጌትል ኒድህ እምባኽ ኒድጌት አን ኩኽሪል ኩቕረትል እንተሩ ከሰነኩን ላኹለ ያኹን ግረ ክኻንስ አን ገሞ ይቑረዲ ይኹረዲ ሲ ከርቱን እሰ ገብሪሶ መትለዮ ሐዲስትነት መትለዮ እምበኮ ዋስነይኹት አከን ወረ አንቋላኹት አከን ኒን ላኪን ሸይጣን ይኹሲ እንሸይጣን ይድጌ ርኹሲ እንሸይጣን ይበለዲ ርኹሲ ሐሰዮ ኩሎም ኮሪ ሐሰዮ ኩሎም ውሪቕ ነኢደ ቁረዲ ኒረ ገብርስኖ እመኖ ኒራ ኒትግ ና ፍትሕስ ኒረ ሲነ እመኖ አቕትረሎን የንተግና አቕትረሎን። ንርትልትክንስ መልእቶ ለኩላውድ ሐሊመንተል ትልታዲ እነ ነዋይ አኽሱ ጌብኖልህ እምበነኩ ይስተኩ እምመን እብን። ሐሚመንተል ትል ነዋይ አኽሱ ጌብኖልህ እምበነኩ ይስተን እምን እርሻብ መልእጋ ኽርሻብ መልእና ብና ኒኹረኒ ቤተክርስቲያን ተማም እስር ጸማቁሮ አድሮልህ እምበቲ ቤተክርስቲያን ንር ሕጊ ስፈረቱን ክት ሕጊ ንሩኽ ውረኒ ይድነ ወንቃር ደነለ ሕጊ ንሩኽ ውረት ሃይማኖትና በክሊ ገረም ዕገጋታት ገሪው ከታታት አረር ሰብ ገሪው ዝምባለ አረር ሰብ ዝምባለና አኹረኒ ወርዳ ገነ ሰንጋኽ ክኻንቶ አረር ሰብ ሃይማኖት ኽር እንሸው ጂብ ደሰንጋኽ ወር ጂብ ድረ ሰንግረሪ ኔስ ሰበትት። እሪ ኦቅትራው ርምበኩ፣ እሪ አጋባባት ርምበኩ። አጋባባት ዩኩም ከስተጊን ሎም ይና ቁርድ ይነሻንዲሲ እምነት ቀየርና እምበኩ። እምነት ቀየርና ዋነ ደንብኸ ዝንባሌታት እምበኩ። ውሪ ኹየቲናን እን ሃይማኖት ይነሪ፣ ቤተክርስቲያን ይነሪ፣ ውረን ነር ሐበር ዶህም ብረኽ። ናው ህምበነ በለድሊ ቁምስናታት ህምበነክ፣ ካህናት ህምበነክ፣ ገሽት ከለብር ኖሎም፣ ና ክኻን፣ ና ሃይማኖት እንሸዊ ሰነኩ። እና ኒል ክኻን እንዴኽ፣ ኒቁረድ ኒኹረዲት፣ እንቆምስ ኒል ህምባኹልት፣ ቆምስል ናት፣ ወለድ ህምበነ ቆምስል እተዮ። እንሰበት እድናን ብጉዕ ነገር ያኹን ዓስሮ በቲ ቤተ ክርስቲያን። እማ ኒን በቅዕዋስ ስቶለ ህምበኩ። ላኪን ውራ ሕሹቕ ያኹን ለአን አን ህይወትሊ እነ ሼቃኝ ናኹለ ሃሴሻ። እነ ከውነን ሃይማኖትና ኹድ፣ ክኻና ኹድ፣ ፈርሕኹን ሎሚ ቆምስሊ ደኩሰሰና፣ ዓቕቶ ህምበኩ የንተግና። ሼቃኝ ናኹ ሰይሰኩን። ቀንቲ ኢን ሼቃን ግን ይነት ለብዳ። ውረድ ነይሻን ዩን ግጅና ሰና። ማልሻኾ እሲሮ፣ ማል እንጋኾ ኒተለይረ ለብሮ፣ ወየ ፍትሕ ንኒን ለብነኩን እንኩን። ውሪቕ ቤት ትምህርቲ ድቢ ዘውሪኽ ሰሰቲን ተማህረ ይናቆር። ላናን፣ ላ አካል፣ ላ ሕብር፣ ላ ሼቃን አኽድኖ ግን አው ድቢ ሰሰሰኖ። ጀረባኹ ቀረቤኹ ሰረን ላኾ ጃከድ እንትሮግን ላኾ ቃልዶኾ ከነተይረት ካየ እንትሮግን ለገቦኽር እንትሮግን። ኒን እነ እዳም ኒን ጎስጊን እንሼቃን እንታይነትኒ ኦዊል ለቦመ ህምባኹን ጎየመ ህምባኹን አሌለይ ሰላነይ ላ ሕብርዲ ላ ግብርዲ ስፈርደ። እነ ቤት ትምህርቲ ሰነ ድቢዘየና እነ መታየ ግጀ ሰነ ዓዳት ይነሰረን ትኸፈርነን ይነክኻንስ ኸትክስነን ኒስተከኩለይት። እን ወላውልት እንተራኽ እንተ ደሀይ ደሀይ ሬድዮ ብሊነ ርኽስግን እንትንግ ሸኑር ደናኽ ሕሹማን ይነ ሸኑረንቲ። ኒ ልተለይድኖኻ ብሊንዲ ብሊን ናርዲ ያቕት ልምድ ዳን ሓይስ መወስ ገብረ እንግሊዝ ብሪልት ስኩሰኹና ገሪኽ ዲክ ምህር ዳኽኩማን ኣድሊንገር ባና ስኩስኖኩም ግን። ወላሉና ላሉ ላሉና፣ ወላሉና ላሉ፣ ወላሉና ላሉ ላሉና፣ ዓለይም የከልሲ። ብሊን ግራ እማና ኮሊተንት እሙራን ሰማጢ ስካረይኖ ጋብረንሎም ኸእሹራን ሰኔት ቁርጥጣ ቁርቲ ብሊነ ቁርክ ቡራን ግርውና ልሳድስተው እማነ ሱቅ እሙራን ወንድናር ልእምነው ናኣዳም ትልሕሱራን ጨገም ወክስር ኩላን። ብሊንድ ብሊን ናርዲ ሊንገር በና። ንኪ ኒት ጋብየ ፈራኽ ብሊነ አሰል ወሪ ብሊነ ኳር ስነዲ አዋኺነ በላይን መጋርሕ ወሪ ከረን ጀሀት ሐደርነት ግን። እና ደፋትር ዳንቲውዲ ከወድግም ዲሲ በላይን ናብጀኽክ አገው ብሪልድ ላስተዲ ሰቆጠዲ ዋግዲ ይስተው አካናት ልመንደር ቱንስ አንገነት ደገምሶ። እና አካናት ነይን ይኸ ናድከ አገው ይስተው ድክ ናድከ ብራ አኻት እርእስተው። ዶክተር ሲሳይ ይስተኹኒ ሹሺ ግርዋ አገዋ ገሽ ሰኾረን እንት ሴኳትል ኒ መጽሓፍሊ ውረ ያኹን አገውሲ እናትክ ናጋብድ ሴኳትል በነ ኩሎም። ኔንኻ አገው ዳሞትሩ፣ አገው ላስቲው፣ አገው ሐልሐል በጎስሩ ዮ ሴኳትል በነ ኩሎም። እና ላስቲው የውኻ ላስተህም በኖክ ናን አኽራሲክ። እንዳሞትር የውኻ ላስቲልድ ሳገምኖ ወርኸ ላስተስ ባርኖ ዳሞት ዔርኑኽ ማለት ግን። እን ሲኾር እን ሐልሐል በጎስሩ የው ነከረን ሐደረው ማለት ግን ኮዶ። ናውክ ሻን አኽነት ኮዶ እና ማነ ጃቢት ዮ ድሞ እርጋኽ ግርዋ ሰሊጋን ይስታኽ መጽሓፍኒ ኩለ ገሽ ለንገትረን እንድ ሰጀትል በርበረ እንተ ዳንቴ ግርዋ እምንድ ገሪው እና ዓሌታት ኹድነ ይነገፍል ህምበው ከውድ ገሪው ከተባኹ ግን ነኻ ገድም እና ሞላድ ቆቀል ነዲ እና ሞላድ አዳምር ሞላድ መህርሳኹ ግርዋ ኒት ከተባኹ ግን እና ዶክተር ሲሳይ ዩግጀው ዳግ መልዶክ ኒሰና በላይን እን እረ አገው ናውክ ሻን እረ አገው ናውክ ሻን አኽነትር ላ አካን ለትፋሕ ይነትር ቅፍጥንሰ ኮዶ ደገማኩ። አሰል ብሊናኹ እሙር ግን ገድም እናን አንገሪው ከው እርገው አንኮዲ የጀረበው ገሪው እላኒ እኔ ደወይሲ በገናን እን ብሊን አዋኺነ እና ከረን አኽራሲክ ገኢነት አዋኺነ እንትነት እን ጉግናው አድናኹዲ ድኳ ከው ደገሙኑ ኔን ናኾር ገድምን ይና በላይን አንቀይሊ ገሪኽ ስቱር አኽላ ናኾር ቀደን አኽኩን ደአም እን ታሪኽ ከተበውዲ እን በላይን የነውዲ ኔስ እስከ ሐበበር ነቋልኖ ሎም ንጃብር ይጃብር ከተበው ህምበነኳ ደፋዮ እንቲ የሎም ግን እና ክቱባን እነ ደገምሰው ወሪን ክቱባን ንጃብር ገውሲ ትክሴ እነ ዳንተ ከተበንቲ ና ደርብ ሻኽኑኽ ና ዳንተስ ናውኒት ከተበናኹ እማ እንክቱብ ህምበውሲ አንበብ ዲነ ክሺበ እንክቱብ ህምበውሲ ትክሲነ ኒድ እርእድኖ ቅምብል የናው። እነ ብሊናኹ ኮዶ ኒላውድ ከው እነ ዳንተ ከተበውድ ገሪ ሕስር እወ ኩሎም ውረድ ሱቃኹልድ ወረኻ ጉሊልድ ስሐ አኽራስክ እንትንኹ ይስተው። ኒዳ ኮዶ እን ክቱባን ነትሓድ ኮዶ ትክሴ ባረሃናኽላ። ሰልፍናን እን በደሮ እን ሸፍሸፈንቲ ዳንተ አምራንዲ ናላውድ ብሊን ደገመነውዲ ትልድ ግዌው ሴኳ ናትና ቱር አይህምበኩ። እን ብሊን ናላው ደገመነ ድግም አከገኒኸ እንሸፍሸፈንት ናውክ ናንሱክ ኒንግን ይድኖ ገረሰናኽ ደርብ ወሪ ናው ዱንግናኽ ወሪ ምህር ቋልኖ አጽንዕድኖ ኒንግን እንደርብ ብሊን ናው እንትናኽ ይስተኹላ። እማ እነ ጋብ ሰውዲ እነ ዳንታ ንሰነግን ሲሰገው መኸለዲ ጉድገምዲ ክሚነዲን ናን እዊልድ እንተራኹን እዋኸይኻ እነ ናትና ቱር ደርፍ እነ ናትና ቱር ርአይ እዋኸይ ብርፍ ይኹን እነ ሴኳ ናትና ቱር ደርፍፍሲ ድርንግ ድርንግሰ ገምድየግን። በደሮ ብሊን ናላውድ ላስቲልድ ሰራየሲ ይኖ ሐማስየንሲ ይኖ ከረን ጀህትሊ መጋርሕ ሐደርነት ደገመናው። ክቱባን ኤሪትሪውዲ እነ ኢትዮጵይዲ ረርሰው ኮዶ እነ ብሊን የነሰነግናው ደገማኹ። ሊንገር ረአይ እነ ጉሊልት ስሐ አኽራሲ ክሳገምና ወረኻ ጋይትና ወረኻ ፈርና ኮአካም ጉሊል አከን እማ ኒልት ስሐ አኽራስክ ፈርቶ ንጃብ እነ አዳሚን ተኹሪ ጋንቲል ወር ድግምሊ ነትሓድ አረር ሰላኒ። በጋ እምበላይን እማኒ ደመንሊ ኮዶ እነ ናይል ወረቢ ናይል እነ ግብፂዲ ሱዳንዲ ኢትዮጵያዲ እነ ዲድ ነበክሊ እነ አካናት ነድ ፋሒኖ መንደር ቱኑ ሰንገነ ኩማና በጋ እነ ብሊን ከረን ህምበው ከው ናነበክል ሐዳይስ ትዊኔክ እን አገውስ በንንങ്ങിኒ ኩሎም በጋ እነ ብሊን ናኺነ ካረምሶ ከብቴው ግን ያኹ ሕብረ ሊንገር ህምባው። እንሲ ኾር አይኸ እነ ይነ ደመንሊ መንደርተው እነ ክሱሰን እነ ሽካ ሰኾተ ለንገረን ክፍለ ዘመንሊ ማለት ስሕዲ ሰሰሊኽዲ ትልት ኒደንቢረከ እንተው ዳንታ ከዋኹሲ ቀዋቀለውዲ እነ ደርፍፍ አዳም አዋኸው ኢልት ፈርኹን አኽራሲ የው ጋባሲ ትክሴ መራመረው ከው ኮዶ እነ ዳንታ ይስተው እምማ እማ እምን አኽላ ትክሲነ ርእድኖ መታን ገኽደነው ረአይ ህምባው። ኒንኸ እን አዳሚን ትኹረት ጉሊልድ ሰሐ አኽራስክ ሳገመለ ይስተኽ ቋላ አኺን እነ ብሊን ሳገምነዲ ሐደርነዲት ይኸ እነ መሰለን እነ ብሊን የነኽን ይላውድን ላስቲልድ እንትንኹን ያኹ ረአይኔን አዋኸ እነ ዳንተ መራመረው ከው መርመርኖ እምማ እምን አኽላ ይነ ቀዋቀሎኑ እሪው ሕብረ እሪው እማነ ከተብሰው ወሪ እንዳኸ ሐዳይስ ነ መርመርነስ ዝያዳ ከኽዲ ድኖኽር ዝያዳ ቆቆል ድኖኽር ደረከው ገለ ደኮክ ደኮክ አረርሰው ህምባው። ናን ኔልድ ላቕ አልእድሪሲ ይስታኹ ሽከ ሌንገር ዘመን ልመንደርቱ እርጋኹ ከተበባረ ጋብ ህምባው። እነ አልእድሪሲ ይስታኹ መጽሐፍ ኒኹሊ 2001 ከተባኹግን። እና እነ ነፈርኒን 2002 ዓመተ ምህረትሊ መንደርቱ እርጋኹግን። ነኸውረ ያኹን እነ አስዋንዲ ሸልላትል ከው አረፍ አፍሩሰል ሰቀልሴክ ፈረው በልዩን ይስተው ከዋቃጨው ህምበና ኦክያው። እን መደት ግብፂ ርኹልት ተርሲነ ከስተነው ግን ያኩ። እን ብርቲ ብጂውዲ ሐበሺ ኹዲር ነበክል ነረ እንደረ የናው። እን ኑብየ ድኽር፣ እን በለድ ኑብየ ኹዲ ማለት ግን አረር ስንገናው። እነ በለዩን ይስተው ከው ፋርሳን አኽነውት ናወክ ና አጓር ጉኢተነ ኩሎምር ናልት ጠንቃቅ ሰነኩር ያው። ናን አስዋን እነ ግብፂትል እነ ጉለድ ህምባኹ አካን ግን ሱዳን አወይሲ፣ ገድም ብጀ ብረ ይስታኳ እነ ባሕር ሰራኾድ ሸልላትድ ማለት ኤሪትሪልት ተርስረ ግብፂ አኽራስክ ህምባኹ ኒ ብጀኽክ ሱዳን ለአረርሰኹ አካን ግን በጋ ኒድ ነበክሊ ወረብሽ ሸልላትድ መንደርቱን ሰንገነኹን ገፈንሊ የኩንኩኽ ማለት ግን። እና አልእድሪሲ በልዩን ዮ ናት ጋበው ቆም፣ አወየን አኽድና ኔል ናን ብሊማ አኽድና በልዩን እንጋባ ንላውድ ብሊማ አኽድና እማ አኽኒ ግን እንጋባ። በጋ በልዩን ይስተው እነ ብሊን አከነን በጋ ብሊን እነ ሁመት ኒል እና ገሸወት እነ ግብፂ ይርገበ እርግኖ ማለት ግን። አን ይሹሽ እነ ጋብና አልእድሪስ ይሩስ ንጃብ ዳርጋ ሽከ መርጃብ አኽራ ቋሎ ለምርጎ ሆን አን ብሊን ድኻ ብሊነል የምክን ብሊን አሕጊን ያኹ ረአይኸ እርግለለን ከአኽራሲ። ደአም ፕሮፌሰር አሕመድ ኤልያስ ሑሴን ይስቶኽ ዳን ተሸፍሸፋኽ ግርወ እሙር ሱዳና ኒዳ ኮዶ እነ እድሪስ አቡበከር፣ እነ ዶክተር ይናኹኒ ላውድ፣ እነ ብሊነ ድግም ናንኽር ጃቢቶኽርዮ ከትበሁም ባኹነ መጽሐፍን ቆንጎ ንፍዳኹም ብሊነ ድግምሊ ኔን ትክሲነ መርመርኖ እነ ኒድ ጋብሲ ነቆም ብሊን አኽዱነ ገረስቶኽ ያኹ ረአይ ሸኽኖ። ገርም መሰምስ ሱክስኖኽር ጂንግስተኖክ። ሌንገር ዱሲ ከንበብዶሎም ርጎኹን በገ ትክሲነ ጂንግስተኖክ ኒድ። ነጂንገኒን ፍጹም አስፍሃኽር ገለ ተመዶሉ ህምቦክ ተከኩለ፣ ትክሰ ቋሎሉ ልግረ ገለ ግና ይቋላኽር ግን። እመነ ዳንታታት ኔን ገድም ተርየኩንኩኽ፣ ሰልፍ አኽላ ተርየኩንኩኽ በገ እንመራመርና፣ ነሃብረ ቋልና ገሪ ሐዳይስ እንድግምሊ ሐዳይስ ሐበሬታ ኮድሮ ገረሰው ግን በገ ኔድ ትክሰ ገለ እንበብ ደረጀ ረባኾክ እነ ዶክተር እድሪስ ከተባኹነ ዳንተ ብሊናኽ ሲ እንበብድና ገሪ ትክያኹግን ኒዳ ገድም እን እሪው ህምበው ሰኽር ኮድሮ ገረሰው። እን አዳሚን ድኹረድ ሳገምነ ነበረው ግን ሰሔትልድ ጉሊል አኽራሲክ ይስታኽ ጂንገስ ቋሊሳኹሲ ካበው ኮዶ እሪው ህምበኩ። አባ ገብረየሱስ ኔስዮ ደገመኩ። አባ ገብረየሱስ ኒን እነ አልበርቶ ፐሌራር መጽሐፍሲ ከተባኹ፣ ተርጎማኹ ግን ጥልያን ልድ ትግርኛል። መራ ተክለሃይማኖት በለውዲ እንሽኽልትዎ ከቲኹን እነ አባ ገብረየሱስ ይግጃ አባይ ገብረየሱስ ግን መጽሐፍ ኒቱሩኹ ግን ኒንገነ ታሪኽ ዓሌት፣ መሰረት ዓሌት ህዝቢ መረብ ምላሽ ያኹ መጽሐፍሲ ከተባኹ ግን ኒን። ንውረ ያኹም መራ ተክለሃይማኖት በለውዲ እንሽኽልትዎ ለታቕሶሰነ ኒከውዲ ኒማልዲ እዶ ንጉስ ናኦድል ወክትሊ ኒን 329 ዓመተ ምህረት ሁመትሊ ግን ሐበሺ ብሪል አኽራስክ እግርኹያ። ኒን ናውረ ቋሊሳኹን እነና መራ ተክለሃይማኖት ኤርትራ፣ እነ ኤርትራ አካን እርጋት፣ እን አካን እርጋኹ ዛቱ ሐማሴን አኻት፣ ወኒጃብ እን ላስታ ኒሳገምነ ኤሪትሪልድ ብሩፍያ አኻት በርሁደድዋው። ኒን ኮዶ ጋባ ትክስረ ቋልነ ጀረብ ደረሪ፣ ይተካኹድለ ንጃብ ንሂተኽር ከው አርአውለ ገሪሁ ህምበናው። ኒዳግ አልበርቶ ፖሌረ ኒላውድ ኒን ኮዶነ አባ ገብረየሱስ ተርጎማኹ መጽሐፍ ልድ ግን ብሊን ሳገምነድ ኔስ የጋባኩ ብሊን ሐልሐል በጎሱ ሕበርበሮ እን ጃቢቶ እንተውዲ እን 112 ዓመተ ምህረትል ሁመትል እንተውዲ ሐደረውዲ ግን ያው ኒሰነ ኮዶ እነ ዶክተር ሲሳይ መጽሐፍ ኒኹሊ ገሽ ሰኾረን እንሊ ኮዶ፣ ላላ፣ ገሽ ሰኾረን እንዲ ሰይኾትል ኮዶ እነ ብሊና ኾድ ነኸር ትክሰ ጋብ ጣፍሓን ንደንቢ ሰኸር ትራኽ ኡሲሲረ ጋብ ሲረ ገረሰው ጋብ ያኩኒ ውረ ያኹን እነ ንግስነት አክሱም ኡኽሲ ብሊ አገው ተርሲኔት ልያ በጋ እነ በላይን እን አገው ወክትል እን ንግስነት ጉሊል አኽራስ እነ ኤሪትራ አኽራስ ገእዩን ሲክ እነ ዐስከር ሰነ አኽኖ፣ እነ አገው ዐስከር ሰነ አኽኖ፣ እነ ይን ህምብነ ጀሀትል እንትኖ፣ እነ ከረን ጀሀትል እንትኖ፣ ኒል ባሮ ሎም ፈርሁ የኩኒን፣ እነ ንጉስ ካሌብር መደት ልግን። እነ ሳገም ኒኾድ ኮድኖ ግን ደንበረ በኒል አኽራሲ እጀሐቅፋ። ወላሉና ላሉ ላሉና፣ ወላሉና ላሉ፣ ወላሉና ላሉ ላሉና፣ አለይም የከልሲ። ብሌን ገራ አማና፣ ኮሌታንተ እሙራን ሰማት የስካረይኖ። ጋብረንሎም ኸእሹራን፣ ሰኔት ቁርጥጣ ቁርዲ፣ ብሊነ ቁርክ ቡራን፣ ግርውና ልሳድስተው፣ እማነ ሱቅ ሙራን፣ ወንድናር ልእምነው፣ ናአዳም ትልሐሱራን፣ ጨገም ወከስር ኩላን። ናንሲ ደለምህምበክማነ ኮዶ ስታት ጎሊቀኾ ይነ ጨራብጣት ደርእዝጊዲ እነ ግርጋትኔል እነ ስታትኒስ ደለም ደኳኔኹ ይነ ጋሻይ ጴጥሮስ አቤዲ ፈየግ ዱኑነ ግጅድኖ ደለምነህምበነኩማ ናልካስኖኩም። ሌላ ሌላ ሊሎ ሌላ ወሊላላ ከላም ቡሮ ማኒዮ ሰፍላል ዳላማክም ጓንጉን ተማኽቱማኒዮ። ጎልያ ሀያ ክሌረ። ወሊለሎ ሌሎ ወሌላ ኳልስሮ ገረም እምበሬ ኩዳን ደፋለሰ። ወሊለሎ ሌሎ ወሌላ ኳልስሮ ገረም እምበሬ ኩዳን ደፋለስሬ። ሰላም ሕሹማን ይነ ሸኑረንቲ ወርክታት መደባኑ ነቢር ታሚታ ዶክስ ደናኽራኽትኖ ንክኽር ይነ ኩሽሪል ሲኾርበና ጎልያ ሀያ ክሌረ ያኽሰእድኖ ጋሻይ ጴጥሮስ ዓቤዲ እንትኖክም እምብነኩን እማ ኪደ ተለለይና። ለወሊሎ ሌሎ ሌላ ኳልስሮ ግረም እምብሬ ኩዳን ደባለስረ። ለወሊሎ ሌሎ ሌላ ኳልስሮ ግረም እምብሬ ኩዳን ደባለስረ። ኣዋላላ ላዋላላ ሰቢዛ ወግድ ግራ ኣይዶ ከዲድ ዋቒዛ። ኣዋላላ ላዋላላ ሰቢዛ ወግድ ግራ ኣይዶ ከዲድ ዋቒዛ። ኣዋላላ ላዋላላ ሰቢዛ መዳድ ግራ ኣይዶ ከዲድ ዋቒዛ። ሰቢሳ ወክድ ግራ ይድ ኩዲት ዋኺሳኽ ይረሪት ኮዶ ነርትፈዳኽ ሰኸረሊ ይዳን ሰንበት ደጂንግስቶ ኒልድ አደርግን። ኣለወሊ ላላ በሮረዘጋ በርግን አንገርባጋ ሚንዶላ። ላለወሊ ላላ በሮረዘጋ በርግን አንገርባጋ ሚንዶላ። ላለወሊ ላላ በሮረዘጋ በርግን አንገርባጋ ሚንዶላ። ኣስበሮረ ሰንጋ ኽርግን ኣንግር በጋሚን ዶረ። ኦውንኒ ጴጥሮስ እነ ጎልየን ሂት ጎሊታኹ። ነታባይ ዓቤ ወንኤኽ ጎሊተርግኒኒ በጉትል ክኻንልን ተሰና መንእሰይ ኒስነንስቤ ኒል ሽጎውድ ጎሊተሰና ንሰንጋኽ ስድዊሮሎም ዮ ጎሊተርግን ንየነ። ግርምነ ጴጥሮስ። ለለቦይ በኪቶን እንከሎኪ እምበኩን እንትውርሃቢታ። ወለቦይ በኪቶን እንከሎኪ እምበኩን ትውርሃቢታ። ወለቦይ በኪቶን እንከሎኪ እምበኩን እንትውርሃቢታ። ወለቦይ በኪቶን እንከሎኪ እምበኩን ትውርሃቢታ። ወበኪታ አንንከሎክ ህምበኩን እንትውርሃቢታ ፍጹም ሀይለ ቁራ በጉሩኽ ኒድከ ገዓብ ኒ ፍደርግን ንየነኩ። ላይበሌላ ሌላ ሌላ ዋንቀርዲያ ሰላመኒ ይሕለፍ ዶንትያ። ላይበሌላ ይበሎ ይበሎ ዋንቀርዲያ ሰላመኒ ይሕለፍ ዶንትያ። ላይበሌላ ይበሎ ይበሎ ዋንቀርዲያ ሰላመኒ ይሕለፍ ዶንትያ። ነጎልየኒ ርኮዶ መርሑም ተስፋአብ ንጉሴ ሀገርሊ ፍደደኳኽ ጎሊተርግን የነኮ ወት ፍትኹን ለኻ ውሪለ ፍትኹን ለኻ ከንዶሉ። ላይወሊሎይ ወሊላሎይ ወሊላይ ኣርበሰኒ ዲመመቒር ሰላኒ ከወለፈክ ስበኔ። ላዋላሎይ ወላላሎይ ወላላ ኣርበሰኒ ዲመመቒር ሰላኒ ከወለፈክ ስበኔ። ኣርበሰኔ ዲመመቒር ሰላኒ ከወለፈክ ስበኔ። ኣርበሰኔ ዲመ መኺር ሰላኒ ከወለፈክ ስበኔ የጎሊተኳ ኣድጎይ ማሕረዝጊ ኹራ። ወላላሎይ ሊሎ ሌላ ኣሜሪኮ ሰዳም ሕሴን ውራቤ ወነካ። ለይወ ሊሎ ሊሎ ሌላ አሜሪኮ ሰዳም ሕሴን ውራብ ይኹነካ። ለይወ ሊሎ ሊሎ ሌላ አሜሪካ ሰዳም ሕሴን ውራብ ይኹነካ። ውረይ ተጀረብረ ጎሊ ትረርግነ ጎልያ ጴጥሮስ? ወላይ ኣብታት ኣንጎሊ ተራቕላ የዋስኹንላ ንርትኽር ሰንበት ይዳን ሸቓሪ ሌግን ንርትፍዳኽ ስኸን የባይ ስግርን ኢሉ። ለይወ ሊሎ ሊሎ ሌላ እንተ ዌልድ ቶኽላ ዲማ ይለበኪልን ወላላሎ ሊሎ ሌላ እንተ ዊልድ ቶኽላ ዲሞ ይለበኪልድ፣ እንተ ዊልድ ድቶ ኣኽላ ዲሞ ይለበኪልድ። ኒን ኮዶ ሰንበት ተኩራ ይኒላ ንጎሊ ተርግን ኣወት ዲራን ሌኻ ሸሸረማ ኒ ኣግድ ክኻንሊ ኣንቅ ምልምልቶ ቋለ ገድም ከንዶል። ወሊሎሎ ወሊሎ ወሊሎሎ ወሊላ ይዝቢዘ መዝደረት ኣንተ ውዮ ፈረሊ ጀርብድናት ይንደረት። ወሊሎሎ ወሊሎ ወሊሎሎ ወሊላ ይዝቢዘ መዝደረት ኣንተ ውዮ ፈረሊ ጀርብድናት ይንደረት። ይዝቢዘ መስደረት ኣንተ ውያ ፈረሊ ጀርብድናት ይንደረት። ይደር ኮዶ ኒነኽር ሰንበት ተኩራ ይፍደርግን ኣዋት ቲረን ሌኻ ነላ ኣሜ ተማህሮ ቤት ትምህርቲ ትርድ ገፈፍ ሰናካ ቤት ትምህርቲ ትርድ እንተ ይነድጌትል ላ ክኻን እርጉኽ ክኻን ልኻ ንርትጎል ይቱኽ። ኣላሎም ኣላቦ ሌላ ኮግነይ ኩርግይ ኢሊ ኣላሁ ኣክበር የግነይ። ኣላሎም ኣላቦ ሌላ ኮግነይ ኩርግይ ኢሊ ኣላሁ ኣክበር የግነይ። ኣንኮኽ ግነይ ኩርግይ ኢሌ ኣላሁ ኣክበር የግነይ። ንሂት ጎሊ ተኽዋ ተኽለ ቀለተ በጉሮኽ ግን ናን ነርወይ መንደር ተኩ ገድም ከንዶ ላንቅ እስላመ ተኩ እንከለ ሰነ ኣንኮኽ ግነይ ኩርግይ ኢሌ ኣላሁ ኣክበር የግነይ የኩ። ላዎ ማኮ ደርበለት ወንተርኹን ኩተክለቦኽ ለበካ። ላዎ ማኮ ደርበለት ወንተርኹን ኩተክለቦኽ ለበካ። ላዎ ማኮ ደርበለት ወንተርኹን ኩተክለቦኽ ለበካ። ላዎ ማካ ደርብለት ወንተርኹን ኩተክለቦኽ ለበካ። ይደር ኮዶ ተኽለ ቀለተ ጎሊ ተርግን ዓሽኣላ ፈርወንተ ልኩኖ ብርፍ የግጀ ዋንተርኹመ ንርከስ ሸኾኻ ለወ መካ ደርብለት ወንተርኹን ኩተክለቦኽ ለበካ የጎሊቱ። ወላላላ ሌሎ ወሌላ ኣንውረዮ ጎሊት ደንማ መገኒ ተለዮ። ወላላላ ሌሎ ሌሎ ኣንውረዮ ጎሊት ደንማ መገኒ ተለዮ። ወላላላ ሌሎ ወሌሎ ኣንውረዮ ጎሊት ደንማ መገኒ ተለዮ። ወሌላላ ሌሎ ሌሎ ኣንውረዮ ጎሊት ደንሞ መገኒ ተለዮ። ኣንውረዮ ጎሊት ደንማ መገኒ ተለዮ። የውርዋሰ ሰነኩን እውን ግን ንርትፍዳኽ ኣዋተ ፍቲን ንሂተ ኸደለይ ደሊላ። እመ ገድም ንኪስ ደለምድን እርግናኽ ጎል ያህያ ክሌረያ ኹነ ስታት ነተመመ ህምባወክ እንከልስ ድነኽር ኢነ ሸኑረንቲ። ድምኖ ነወየ ስታት ደእረር ስንጊናስክ ዳሕነ ባርኑ ኹንክም። ወሊሎይ ወሊላሎይ ወሊላይ ኣርበሰኒ ዲመ መቒር ሰላኒ ከወለፈክ ስበነ። ለዋላሎይ ወላላሎይ ወላላ ኣርበሰኒ ዲመ መቒር ሰላኒ ከወለፈክ ስበነ። ወሊሎይ ወሊላሎይ ወሊላይ ኣርበሰኒ ዲመ መቒር ሰላኒ ከወለፈክ ስበነ። ለዋላሎይ ወላላሎይ ወላላ ኣርበሰኒ ዲመ መቒር ሰላኒ ከወለፈክ ስበነ። ነቲ ተለይ ድነበጋ ንኪርነ ስታት ደንጎብ ይኹልካስኖኩም ንኻ እንሻሎት ከው በህሊንዲ ህምበሎም ወንድናር ኣወያኹም በኹን ያኹትልመድ ናትና ቱር ሻሎት ላግባር ለዓገልኖ እሲኔኽ ፍድጉዲር ሰልፈ በናኽሮ ግንማ ናንግር ይነድግጅትኖ ሕሽምድ ዓደምነ ኩንኩም። ወርቅማ ወርቂታ ይሻምበሊ፣ ወርቅማ ወርቂታ ይሻምበሊ፣ እኽሪ ልቺርኖ አኾሰኒ፣ እኽሪ ልቺርኖ አኾሰኒ፣ ስዳው ለሰፈላል አውሴደዊ፣ ንክታ ገረች ሊዳው ሰኽስኒ። ወርቅማ ወርቂታ ይሻምበሊ፣ ወርቅማ ወርቂታ ይሻምበሊ፣ እኽሪ ልቺርኖ አኾሰኒ፣ እኽሪ ልቺርኖ አኾሰኒ፣ ስዳው ለሰፈላል አውሴደዊ፣ ንክታ ገረች ሊዳው ሰኽስኒ። ሰላም ሕሹማን ሻን ወርክ መደባኑ ውረህም ብደናኹን፣ ዋዳሕነት እንትድነት። ንኪ ወዓድ ይኒ ጂንግስቲ ነፈርናኹ ገርደ ሻሎቱኽ ይነከ ማሕበርሊ እውሰን ህምባኹን፣ ሕበር ስነ ሻሎቱኽ ጋዳት ይነከ ማሕበሩሊ ወሪ ይነ ኮሚኒቲሩሊ እውሰን ህምባኹን ያኹግን። እነ ጂንገኒን ሰልፍ ንጎዮኽ፣ ግርጋ አንኳ 4666 ፓልቶክ ገርበሸሩኽሊ ገርደ ሻሎቱኽ ጋዳት እከ ማሕበሩሊ ያኹ ትልምድ ኩናኹ ጂንጊል እድግን ንጎዮኽ። እንንሴከር ጂንጊል ሕበር ሰርገው ይነ ክልዲ ይነ ሻን ቅሰውዲ፣ ይነ ብሊነ ሻሎተ ገርዳ ይነ እከ ማሕበርሊ እውሰን ህምባኹን ያኹሊ፣ ናረአይሲ ቁኑኽ፣ ሻሎት ይነው እንጀረብ ደሰነክ ሓበር ሰግነት፣ እንጀረብ ደሰነክ እንጋራት እከ ማሕበሩሊ ገርዲ ሰግነት፣ ይነ ሻሎት ገሪኽ ዲክ ሓበር ሰግነት ጂንግስቲ ይነ ደንቢ እናጅጉም ስኽር ሀደግኑኽ እናት ሓበረ ገውሲሎም፣ ኮዶ ሻሎት ይነ እከ ማሕበርሊ ልውተን አዕስድኖ ናመድ ምኹርድኖ፣ መትስከለ ብርድኖና፣ እንበህሊነ ልሽ ይርግኒ መትስከለ ብርድኖና፣ ያኾ ፊና ኸር ተፋናይኑኽ። ደንጎቢል ኮዶ ሻሎት ስኽር ናረአይስ ዋስነን ግርም አኽርድ፣ ሻሎት ኽርናኽ ይነ ጂንግስቲነ ናረአይስ እወነን፣ ና ሓበር ስነ እውሰን ህምባኹን ጋራት እከ ማሕበሩሊ፣ ናት ሓበረ ገውሎም አጅጉም ኸውረ ንግን፣ በህሊን ድግናቲ ዲር ነበክል ህምበው አጅጉም ውረ ንግን፣ እዋኽ ኢኸ እንክስትረ ገረሳኹን፣ ሻሎት እዋኽ ይነ ገሪኽ ዲክ እነ ጋራት እከ ማሕበሩሊ፣ በህር ገርደ ገርዲስ ድነ ገረሰናኹን፣ ያኹልኽር፣ ሻሎት ናረአይስ እወነን ግርም አኽርድ ይኖ ተፋናይ ነርግኑኽ። እመ እነሐን እንሴካ ይነ ሻን በህሊን ዲ ይነ ክልዲር ፊነስ ግብል እርግስ ኖርመታን ንክነሐን እንተዲ ሻሎት አረር ስግነ ጂንግስቲኖ ሰተት ነህምነኩን። እመ ኒን ይነ ጋር ግን፣ ኒን ይነ ናይ ግን፣ ይነ ልደኮ አሪኽ ሲሮሊ ገረሰለ ይድኖ፣ ሐሰር ስድኖ፣ እንተ ወክድ በአግድኒ ዳልዋን አኽድኖ እንተ ኢንተርነት፣ ሸኖረውት ስሙት ሐመዱኩም። እመ ናይ ይነ ጂንጊል ቱግን ይርጃብ እንደ ሰልፍ ድርንግ ስዲነ እንተ ሹዲ አርእሲሰና። የው ገደም ማቴዎስ ጀል ይስተኩን ጀርመን መንደር ተኩን። ኢርነና በማ ገደም አንገር አውታ ይስተኩን ስዊዝ መንደር ተኩን። ከይ አንኸ ዘቢብ ይስተኩን እና አሜሪኬል መንደር ተኩን። ዮናስ ተክሊ ይስተኩን ሐሊመንታል ዶኽ ስዊዝ መንደር ተኸር ማለት ነው። ግርም ንአንግር ሙሉእ ወልደዝጊ ይስተኩን፣ ካናዳ ኤድመንተን ይስትረሪ ታንታር ወትል ወሪ እርዲረትል መንደር ተኸርግን። አንኻ ንግስቲ ዘረ ይስተኩን ስዌደን መንደር ተኩን ስዌደን ኡምያ። አምባህታ ዕዱጎ ኽረ ይስተኩን እንጪና አቕረኹግን ኖርወይ ኸ መንደር ተኩን እንኮኹናን ከተመሸን ይስተኩል። ካን ዮናስ ዘምኬል ይስተኩን ይከውኸ ሐሊመንተል ግን ናና ኒል መንደር ተኳ ዩጋንዳ ግን። ግርምነ ሻን ሓይሳን ጃርትክ ሲንተት ድሞ ዋድ እንተ ሰላምት እንትድነት ነጂንጊል። እንደናን ጂንገስ ብዲሰነ አኽቶና ሰልፍ፣ እነ ወክት ኒል ብሊነ ሻሎት አዋይን እውሰን ህምባኹን። ይነ ሻሎት ብሊነው ዳያስፖሪል ውሪ ነበረ መንደር ተዋዲታ አዋይ ህምባኹን አዋይን። ጋራት እከ ማሕበሩልኻ ሓበር ሰነኩማ፣ ሓበር ሰገዋ ከነንኻ ውረን አኽረን አጅጉም። እንደን ሂትል ጂንግስትኒን። እጀና ዳኖራይ ምሉእ ግን፣ ከነዲልት እንተ ምራዳ ከን ጂንገስ አንተርሲያ፣ በዳን በደርየን የኽዋንተን ኮደ በደርዶ። የምክን እምበኸሲ ይድ ውቶል አክረንጋ፣ አወል ነንኪር ወዓድ፣ ገሪኽ ድክ ሐሰር ዳኹዲ፣ ገሪኽ ድክ፣ ማለት ያኹዶ ወክት ኹዳ ኸዋልስ ተኩለ፣ ነይ ሻን እንዲ ናኸይ ሕበርሴ፣ ነውዓድ ንጂንግስቲ በኽተረር ነስ ሐመድየ ከለኩን፣ ተለይዶኻ እን ክወን ቀረት ወንቲ ሲልትዊ አከን፣ አወል፣ ገርለን ክክሻኸረር ወን ቀረን ሂቲ፣ ትከትከትል ወንተስየላ ውስኮድ ግርስክ መጊን ዳማ ኸደንቢ ይተከ ደርብድ ወንተስየላ ወጠንየግን ሰልፍን ወንቀረት ሻሎት ይስተው ውረ ዕምር ልህምበውናው ይረሪት ወድ ሕድያ ፍሪርዲድ ወርን ከልዲጣን እን ገሪው የነሰናከን ሻሎት ይስተው ሽካ አንኳ ትልድ ለንገረን ሰጀ ወሪ ለንገረን ደንኳ አመሪ ለኽራሲ ህምበው አኽኖ ኔን እን ትካ የውሰና ወርኮዶ ጋንገንቲ ከደመንቲ ደምዕደንቲ ይስቶ አሌለይሰውላ እከ ማሕበሩግን እና ዕምርኒን እና ዕምር ኒስኮዶ ሽካ አንኳ ትልድ ለንገረንዳ አንኳ ኽራሲ ካያኽጊ ኒደ ወይሲ ፈሰው ሎኽር በኖ ክንቡንትክ ይነኮል ሽካ አንኳ ትልድ አርቢያ ኽራስክ ህምበ ዕምር ለአረርሰው ግን ናንን ይና ሻሎትኽ አዋይን ውረ ተካኾን ይረሪት ሽውየ ዳንደሪ ወንቀረግን ውረድ ና አዋይን ውሪድኹኒ አዋይን ና ዓፍየትኹማ፣ አዋይን ና ክደምኹማ፣ አዋይን ና ክኒርኹማ፣ አዋይን ና ክደማኹመኒ ገሪ ለንክክ ሻኽቲ መሽውያ ታቂቶ ግን ኔስ ላትክ ስላት ከም ሮኽር ኮምተት ሮኽር ወንተስቶሎም። ላኪን አን ውሪል እምበው ወሪ ውሪል አረር ሰናኹን ተካኹን ለ እና ሻሎት ይነው ና ገሪው ናው ኮሪል መንደር ተነክ ኮሪልኻ ገራ ካናት ልግናው ዳሒን አረር ሰናኽ ማለት ግን ኮደ ልክ እን ኮል ህምበው እስከው አለሜክ ናል ድርደየድነ ፈህምበው ረህምበነክ በሪል መንደርተው ማለት ግን በልንግ ማዓስከራት ሊ በልንግ ደርብል በልንግ ኮደነ ኳር ለብሊ አተይ ህምበው ግን ናንን ነኳር ለብሊ አተይ ህምበው ውረ አዋይን ልዋኒድ ነገለይረን ሻሎት ገሪ ለመለም ልግናው ህምበናኹ የቀደረኩናን ኒንገ ውረንኒ ዶክስነው ጨገማሲ ናልድ ፍድኖ ኮል ህምበው ከውናው ስካቢድኖ ናሹሹ መናብረት ተከልድኖ ወርጥ አፍሕድኖ ይኖ ሰልፍኻ ናው አተይነ ብረስ አሌለይድኖ ውራቅናው ጠፍሕድኖ ክንቲድኖ ክንትስቲድኖ ዩኑን ስክ ገሪ ለመለምሊ መንደርተው ወርኮዶ አረርሰው አኽነ ቋልስተነ ኩላን ኒት ደንቢ እን እከ ማሕበሩ ጋራተል ሕበር ሰነኩማ ይረሪ ወንቀረትል ኮዶ አን ይገፍድ ኩረይሪድ ገድም ናትክሲ ኳር ለብ በለዳትሊ አረርሰውሲ ወሪ ብርክስኒው በለዳትሊ አረርሰውሲ ማለት የብ እንተኾ ንሰኒል የዮ ሕበር ሰነኩ ሕበር ሰኒንያ ጨገምድሮሌ ግን ላኪን ዶኬክ ዶኬክ አንቋለውት ናው ቀደረና ደርብድክ ናው ቀደረና አቅምድክ ሕበር ሰው አኽነ ቋልስተነ ኩለ የምክን ክምኩምድ ወሪ ማሕበር ሻሎ ትኹሰና ወሪ መዓያ ሻሎ ትኹሰና አኽኖ ኒስ ናሀቢነ እከ ማሕበርሊ ኒስ ኡኑኽ ወሪ ኒስ ናኺነ ወረካን ልክብስኑኽ ወሪ ኮደ ንሰኒል ሕበር ሲነ እርግኑኽ ወሪ ኮደነ እከ ማሕበርድ ኒስ ኡኑኽ ወሪ ኒስ ዶክስኑኽ የዋስሊኒ ላኪን ናናን ቋልስተኾ ማለት ወሪ ናናን አዲታ ቋልስተ ኩንኩኻኾ ማለት ናናን ቋልስተ ኩሪጣን እምቡንትኪነን ሬድዮ ብሊነት ተርሴው ሻሎት ግን ወሪ ማለት ነሻሎት ዕምር ልህምበው ግን ሬድዮ ጀህራይት ተርሴው ኒሰነ ግን ኔናን እከ ማሕበሩ ጋራት ግን ወሪ ኮደ ወራታት ግን ማለት ግን አሪው ኮዶ ናት ተከው ቋልስቶ ክምቡንትክና ግርጋት ደከውሊ እንግሊዝ ልድ ብሊነል ተርጀም ስረሪ ቪድዮ ረህምበቲ ንሂትልናን አን ብጅኻነክ ንርትል እርገውሲ ቋልነን ሎም ሻሎት ግን ማለት ግን በገ ውረይ ሪዳን ዋጣንሶክ ይሪድ እንጀረብደ ሰነኸ ውስኮስ ቃህጊን ኒተልኸ በዳን ተከለለ ማለት ግን ወ እንሻለ ንተለለይድራ። አሪኽ ኒብሄርድ ነሻሎት ኳር ለብል መንደርተው፣ ናሻንስ ካቢድኖ፣ ናማስ ካቢድኖ፣ ናከውስ ካቢድኖ፣ ናብረስ ካቢድኖ፣ ገር ኦትራኹሊ አረርሰነኩ ኒንግር ኒትክላት ክብረ ቋልደንሉ ላልንግን ወርኮደ ላቃዓረታዲታ እን በረ ፈህምባኹድ ካብስ ተንግራዲ ሉሊትድ ወርኮደ እን ዕባብድ ናይ ሆርክላት ክብሰነን እን እከ ማሕበርር ካብስ ተንበኩ ይስትረ ቀደርሰኩማ እን እከ ማሕበር ጋራትሊ እን ሼቃን ሑልድራዲታ ናናን ሕበረነክ ወርኮደ ካበነክ ይሪድ ማለት ግን። እሪው ላላዶን ትክ ዶክሬክ ጋብስተ ውረን ና ማስ ሜዲላዲታ ወርኮዶ ገሪ አረሪስንገንቲትል አረር ማለት አረር ሰነክማ ወር ሕበር ሰነክማ ወርኮደ ብህሊን ናሻንዲ ይስተናን ከንዶ ገሪኽ ሕበር ሰው ተከኒሌኒ ሕበር ሰው አከነንግር ናቱ ማለት ክረምት ግራኽድነ ገለ የኩን ገሪኽ ኔስ ተከውሊ ማለት እንቆለብደ ሸኑረ እንተኸራኽሊ ሕበር ሰ እንተኸራኽሊኒ መላኪን ሕበር ሰኒን የዋሰኩና ማለት ግን ኒንጋ ገር ኦትረ ዋንቲሮሎም ቀደረኩ ወሪ እናል ሕበር ሲድኖ ጀረበነው ቶፒክ ስምቡንትክ ወርኮደ ዋዕዳት እንሻሎስ ወተረገ ዋኽረ ቀደረኩ እን ናውኮዶ እን ፕራዮሪቲ ናወናኽ ወርኮደ አኒስስ የግን ናውያናኽ ጋርድኽር ፈረጋ ሆኽረ ቀደረክ ማለት ግን በጋ ኔት ደውና ተከውደውት ገሪኹ እና ሕበር ስነስ ወርኮደ ናኦትራኹሲ ግንዲሳ ኩላ ማኽረት ከኩለ። ወ ጂነስነት ኦትራ በንኮን ከብትያው ስግንተል ሸኑር የግን ወጃርትክ ሲንተት። ወርክማ ወርኪታ ይሻምበሌ፣ ወርክማ ወርኪታ ይሻምበሌ፣ እኽሪር ሊቺርኖ አኾኽሰኒ፣ እኽሪር ሊቺርኖ አኾኽሰኒ፣ ስዳው ለሰፈላል አውስድዊ፣ እክታ ገረስ ሌላ ሰኽስኒ። ኦኬ፣ ጀና ሰላም ውረም ደንኹን ሻና ኾርክ። አን ውረ ይሪድ እና ወክል ሻሎት አውሰና ህምበናኹን ነባን ይተካኹድለ ይንን ጋብነኹ እና በረ ህምበው ሻሎት ግን ታውኩለ እና ይንን ላት ህምብነ ማለት ብጅኻነ ሲክናና ፐርሰንቴጅ ርእየሉ ወላ ገረሰ ግን ላኪን ብጅኻነ ሲክ ንትበረ ህምብነኩን ያኹ አን ሬስታ ግምት ሻኹንማ ናኹድ ወይ ይነኹድ ጋብ ነኽር ተከኩለ ማለት ይንን አውሰነ ህምብነኹን ያኹድ ግን ተከኩለን ሐሳብ። ሶ ኒሰነ አከን አን ውረ ይሪድ ሻሎት እነ ብህሊንዲ ሕበር ስነሊኒ ውረኒ ይነንኸ ይነ ውረይስተኽ ግን ይነ ሕመቕ ግን ማለት አሪኽ አኽላኒ ውረኒ ይነኩን ባረሎም ለማኒው ንሰነ ግን ውሪክ አሚታት ሲነ ምሽ እምቦከ እናት አትሓወን ድነኩን ይንንኸና ገፍሸ ኸኒኒ ወላ ናኮትኽር ላሪ እርእኒ ናዲ ጭግዕ ይኖ ናልድ ምሄር ስኖኸ ኒሰና እስነሊኒ ናልድ ሺርነኩን ናን ምናልባት መሰረታዊ ነገር ሰልፍ ኒሰነ እሰኹና ኮል ዋንትኑ ይነክልድ ወረስነው ተገበኡና ነገራት ወረስኒን ይንን እግናቲት ዋንትኑ አገልግሎት ይነክል አገልግሎት ወላ ይነሻን አገልግሎት ፈርኑኽ ናን ውረን አኹን ወይ ወላ ምሽ ቦከ እን ስደት ድኽር ገለ እን ነበክል እን መውርራስኽ ይስተኽ ወይ እን ይነክልድ አድኖሎም ተገበኡና ነገራት አድኒሎምኒ እንደገና ስደት ኽር ልሄክኹና ስደት ኽር ምክብባር ኽር ምሽ ቦከ እን እኺር ኺር ከበርድነዲ እኺር ኺር ዋስነዲ ኽር ኒን ከተብስኹና ነበክል ናን አን ይረአይ ዱረ ይኹን እን ስደት ኽር ምኽንያት አኹና ደንብርን ኸ ናን እን ይነ ሕመቕ ግን የኩን ይንን እን መንእሰይ እን ብህሊን ልድ ምሄር ስኖ ለመለም ይነሊኒ ሺርነኩን ናልድ ነማኒው ሳክት ነፍዐኒኒ ነማኒው ኸ ገለገለ ይነኩን ናን ደው ይኖ ይነርሕስ ቋልነን ይንን ነፍዕነሊኒ ማለት አን ናን ይርሕ ቋለን ምናልባት እነ ብህሊን ነማነ ሰኹረን አምረ ለንግረን አምረ እሴው በሪል At least ቋልደን ናር ምሄር ስኖ ናቁር ምሄር ደነኩን ኩኖ። So ውሪ ናው ነፍዐኒ ኒኖሎም ገረስነኩን ምናልባት ኒልኽር ሽወየ ጨገም ሸኽንኹን እየንተግን አንኽር እን ሪእኽዱክ በስ ይነ ሕውን ግን የኩን ማለት ይንን እን መንእሰይ ሺርነኩን ናልድ ማለት ግን ናልድ ነፍዕስትኖ ገረስነኩን ናል ስኩርናን እን ከተብሰ እርገኽ እን ይንን ይነ ክለልድ ወረስኖሎም እርገኹና ነገራት ነትኽር እርኖሎም ገረስነኩን ናልድ እነነት በረ ህንበውልድ ማለት ግን እንደገና እኺርኺረልኽር ውሬስቶኽ ኣኽኒኒ ይንን ብሊን ዛቱ እኺርኺረል ስኩርነ እንሻሎት ይስትነኽርክር ሳክት ኣብድ ግንግራ ንሰነ ሲኖ ሸኽንኹን ንሰነ ሲኖ ሸኽንኹን ይነኩን ላኪን ግብርልኸ እስነሊኒ ተበግሶ ኣድነሊኒ ናኒንኽር ኢና ናልድ ምሄር ስኖሎም እንብህሊነ ልድ ምሄር ስኖሎም ሸኽንኹን እየኹ። ነገር ግን ውረድ ናው እንብህሊን ይነድ ህንበው እምብሊን ይነክል ነት እነበረ ህንበው ቋልደነንሎም እማነ ላት እንተው ናናኽራሲክ ኺርኺር ደለይ ደናወክ ኺርኺር ደሃይ ማለት ውሬስቶኽ እሰናወክ ዝኾነ ፕሮግራማት እሰነክ ናቁርስ ኽርኒል ሕበረነ ኩሎም ኒሰና ፕሮግራማት ሸኽኑኽ ውረድ ኺርኺር ደሃይ ሲድኖ ኒሰና ናልድ ኽር ኒን ምሄር ስኖ ሸኽንኹን ውረድ ይንን ጋብድ ንሰነ ሲኖ ሸኽንኹን እሲኖ ሸኽንኹን ላኪን እስኒልኸ ኣብድ ግንግራ ግብርድ እስነሊኒ ናን ኣን ምናልባት እን ሓሳብ ይኹ ትወንኩም ሽወየ ኒስተካኽገን እን ጨገማት ይነልግን ኣን ያኽ እን ድምዳመ እውን ሲክ ይነ ጨገም ግን እንሻሎት ይንን ግን ይንን ኣመሓይሽ ድኖ ሸኽንኹን ይንን ግን ናል ስኩርኖ ሸኽንኹን ወይ ኺርኺር ኽር ደለይ ድኖ ሸኽኖኽ ይንን ግን የንተግን ጃር ትክሲንተት። ብሊን ቁርስናትክ ሰላም ይኩን፣ ብሊን ቁርስናትክ ሰላም ይኩን። እንታ ግናይ ባህር የእክልገን፣ እንታ ሓቂቡ እስላም ክስታን፣ ኣርትርያ ኳርዶው ናኾር ርኽሻን፣ ገለበን ስለየ ጉሪተኩን፣ ገሸገሽ ኣኽኖ ግን ሳልሸኩን። እንጀነ እና ነይ ነሻኒ ይርግጅረ ሰና ኽር ና ኒጃብ ይግጃሁ ሰና ኽር ዳሕነ ግን ኣወል ላኹክ ኒረአይሲ ኡረሻ ኣኩ ይርግጅረኹ ላኹክ ኒረአይ ዳከን ያ ናዓንቅ ይርግጅረውሊ ሽውየ ኮድየሎም ኣን ይነ ናዲጠ ነይነ ብህሊንዲ ነይነ ግናቲዲ ውሪዮኽ እና እሪ ብሄራት ሰና ወሪ ነእሪ ሪውድ ባህሊር ሰና ኺሪረል እክብስነሊ ኺሪረል እህምህ ይነሊ ይንግጅንኹን ኒስ ድኮ ወላ ሙምክን የነ ማኒ ውኻ ነረ እንትኖ ኮንታክት ኽር ሸኽኑ ኺሪር ደለይ ደነ ኩና እንድኾን ናው ሰና ኽኒ ውረ ንግይነ ጨገም ይርግጅን እመና ይንን ብሊን ኣወል ኣይረአይድ ተካኹድለ ማለት ግን ይነክለልት ድየኹነ ግን የኩን ኣይረአይድ ውረድ ይነክለልደ እዋ ያኹን እዋ ሃበይ ኸዲኹን ይነንኻ ይነክልደ ኣወል ይንን እማነክ ኮልዋን ትኑ ወንተር ነቋል ንድስከና ይነክልድ ከፊነኩማ ጋሻይ እንተረንግር ዳስሊ እንተርደን እስሚ ውራይ እስተንግር ግናይ ጉይ ይስተኩ ዝኾነ ሓጀተ እክብ ሰንግር ግናይ ጉይ ይስተኩ ወለ ይነገነልድ ወለ ይነክለልድ ውረድ እነ ድፍረሰና እስቶ ናዱ ረይስተውዓክነሊ ውረድ እማነ ኩጉራብድክ ላ ሓጀቲል ወላ ዝኾነ ጂእር ግጅራክሱ ወላ ዳስሊ ቋልደንሉ ዋንጨ ድሙስ ተዋነን ላኹ መንእሰየ ጂእር ግጃክሱ እማነ ኸ ዳስሊ ወል ትውሰኒካ ውሪ ጭግዕ ኢሮ ጂእር ኩንዳክሱ ጋሻ እንተረንመ ዋንጨ ድሙስ ተንሎም ኮክሱ ቦቅሲነ እንዲ ሰነክ ውረ ንግናን ኺሪረልድ ይነ ነይነ ክላዲታ ይነት እንጠርኖና ገለ ኣኽጊ ይነት ደፈር ስግኒ ወሪኻ ናውሬስ ተኽና ደርብ ሸኽነ ናሽማር ሸኽነ ይኖግ ናው ናህብኑ ነርግናው ብሕርሲ ከበር ድነዲ ገሌዲ ብህሊን እንትን ግናቲ ታኽድንመ ብህሊን ድመ ከፊስታኹን ሺራ ገለመለ ዝኾነ ናልድ ይነ ናዲተ ሺራ ገለመለ ግን ልክዕ ይነክልኻ ናክለልድ ኣድኖኽ ይንንገ ይነክለልድ ኣድኖኹን እንዳኸ ድየኹነ ግን የቐደረኩን ነረኻ እንእማና ኩከው ድኽር ብህሊን ድኽር እክብ ስሩኽር ገለ እርግግ ረሃር ኣኽረ ደንቢ ያኒ ነረ እንትሮ ብህሊን ድግናቲዲ ኣኽረ ውረሽተኻኽተ ማለት ኺሪረልታ እክብስቶ ገለ ቀደረ ላኒ የንተ ግን ኣን ሊንገር ኮዶ እነት ነከደንሊ ተር የጉረ ወላ እስም ከተሚል መኒ ወላ ሀገር ሺበ መኒ ዝኾነ ነገራት ድኳ ውርላ ሓሳብ ድጓኩ ላኪን ዕድመ ሻኽላኒ ዕድመኒ ሺረ ነመረኒ እነ ነስ ሲሲሮ ነቀደረጋ ኮዶ ኺሪረል ንዕቀትም በኩነማ ወላ ኺሪር ውረይስታኽሻክ ነብናኸረም በኩና ይሪድ ኣን ውረድ ላሓጀታት ኣዲ ዕድመ ሻኽላ እነበክድ ሌንገር ሕሳብ ሪኹ ኣኸድየኩ ገለመለ እንወለ ይነ ድለ፣ ይነ ምራድ፣ ይንን ጀረብነኹ፣ ይንን አኽሮነ ጀረብነኹ፣ ይንን ተምኔትነኹ ላ ሓጀት አኩንሲ እን ሐሳባት ይነውት ፈሐይነ ቀደርነኩን፣ ወኒድ ግን ኮደ ይንን ፈሐይነኹ። የኩን እን ቀንዲ እን ላት ንኪ ይነ ብህሊንዲ፣ ይነ ግናቲዲ፣ እህን ምህን ሲስሮነ ቀደረጋ፣ እን ብህሊንዲ ግናቲዲ፣ አኽነ ላት ኮድኒነ ቀደረግና፣ ክርዲ እኽረደ አኽነ አከግና ነረ፣ ላኪን ላኹ ኪነ ንግለ አኽገ እን ሕብረትት ቋልዱን ስክሉ፣ ኒን እን መሰረታዊ ረ ይነዲ ጉያኹ ግን ኒን እማነክ ቋልነ ንሉ እማነክ ከፍ ይንርድ ኒነ ክልዲ፣ ንክኻ ከፍ ይነ ቀደርነሉ ማለት ግን። መምክን እን ብህሊን እማነ እንተው፣ ንክ ኮንታክት ሻህኑ ኺርግ ጅራኽሉ ነይነ ሻነ፣ ላኪን ቀዳም ላኽ ድኳ ወክት ትፈረን፣ ያኒ ማ ገሪው፣ ያኒ ጋብ አኽገው መንደር ተናኹሊ፣ ንክ ድኳ ዳት እነ ስደትሊ፣ ያኒ ዳርገ ይንም በጃኽነኩን፣ ስደተኛ ዛት ይንም በጃኽነኩን። ናና እንህም ባኹል ነስ ውሽጥ ልጋብየለ አከና ይንም ገሪው ምነኩን ኤርትራውያን፣ መምክን ማኒ ኩን ይሰነ ድንግ ጋህሎ መኽራ፣ ኺሪራ፣ ምናን እን ኩከባቢሪ፣ ያኒ ኩዳንግር ላኹር፣ እረግ ረሃር ኸረ ደንቢ፣ እንት እኳር ደውር ድኳ፣ ኩዳ አኽኒን ናው እርገና፣ ግርጊት ትምህርቲ ትለ እርገና ኮይንን፣ ክድመት ለእርገና ኮይንን፣ እነ ኩልቱር ኩኽልት እሪኹ ሰሓቡ ሎም ፈረኩ። እንት ኸኮዶ፣ ኩቀጨር ኢል ኩሳንስ ኢል ሀርገፍ ይራኸር አኽርነ ዲን፣ እንት ኸርኮት ሰሓቡ ከፈረኩ። ውረድ ያኒ ጨለው ከፈረኩ፣ እመ ኒሰነድር ነቅሕድነ ቀደረነ ኮይኩን። ቀንድ ላኪን እነ ብሊን ሲነልጥ ኺሪ ርት ፈለይሮነ ቀደረ፣ ይነን እሪ ጨገማት ሸኽኒ፣ ጽልኢሽ ኮደ ሸኽኒ። ይነክል ይነት እሱኑ ነርግና ወር ይነት ክትግን የኩና። ይነት ክትግን ኮደ ልከ። ነረኸር እሪ ተንኮል ውረ እር ገለመለ ዋኔን ናኽግ በስ፣ እሪ በስ ኺሪ ለርዌስታ ኸኽኖ ታቲታ፣ ኒን ግን ይነ ጨገም የንተ ግን፣ ንዲ እንተ ዳሕነ ድን የስተከኩ ይረአይ። ወርቅማ ወርቂ ዳይሻን ብሊን፣ ወርቅማ ወርቂ ዳይሻን ብሊን፣ እኽሪር ሊቺርኖ አኾኽስኒ፣ እኽሪር ሊቺርኖ አኾኽስኒ፣ ስዳው ለሰፈላል አውስድዊ፣ ንክታ ድረስ ሊላ ሰኽስኒ። ነዋ ዋንቀራ ገድም ይቐርጽ ቋዕልኹመ ንጃ ብክር ገሌ እና ረዋዲ ትልህ ድግ ምድግ የርጉቕ። ወል ቋዕልኹማ በድሮ ወድለታባይ ቋዕልኹማ ንሃብሬ እነ ሕሳብ ኒት ናቕስሮ ሻሎ ስከበር ድሮ ናዲ ላሪ ሌንገ ይተኩ ኢንተርነት ኩባኽርት ከበሪ ብጃር ትክሲ እንኩን። እንሴ ከኳርስኖ ክልት አኽን እደውልድ ንክታ እነ ግናቲ ዲ እርግኖ ወሪ ናዲ ኩነ ያኹ ርሕክመ ውልቅ አኹ አዳም ቋልኒ ይነጋብነን ብን ልስሓስኩን ተከለሉ። ንክኸው ቋልኹማ ንስን ፈርሐሊ ቅደውልድ ከሪ የእረነት። ና ንኽእና ሻን ልድ ወክስ ህኩጉኝ ሎም እንዋን ቀራ ትልደኩየ። እንዋን ቀራ አንፈህመን በኹት አከን ንኪድ ሻሎት ዲ ይነክል ዲር ነበክል ህምበ ሲርስትንግና ውረ ንግን። ናውመ እንተረኒና እመ ይንን ላኾ ይነሊሎ። እነ ጨገም እውትልድ ግን ውረ ንኻኸራ። እነ በሓር ሻሎት ዲ ይነክል ዲር ነበክል ህምባኹሲ ውረ እስኒንሉ። ይነክልመ ሐምበስኖ ይነል ካሪኒን፣ እመ ሻሎት ሐምበስኖ ናል ካሪኒን። አወየ ደርብት ሐኪም እርስሮል ልገረሳኹን። ያኹግን ተከኩለ ወለታባይ ዋንቀረ ነሳኹግን። እነ ጋርኒስ አን ዐደድሽ ሂበኩን ወለታባይ። እን ዐደትር በልንገኸ ሐንቀፈኹና፣ በልንገኸ ዳበር ዳኹን ነኾግረ። ጋርኒንኸ እነ ብያሬት ይግጀሰና ልግድልድ ድዬኹን ግን። ይንን ምህርስን ሸኸነኹ ዕድሜትል ወንተርነ እበስትነኩን። ውረን ግን እንትን ምህርስን ሸኽድነኹ ይረንኸ ቋልኹማ ህምቡር ሰነህ ደግየከ። ዳስሊ፣ ማሕበርሊ፣ ኪዊል፣ ክኻንሊ፣ ክሪል፣ ፈርሐትል፣ ጉሂትል። ናሰነ ገሪው ህምበግ ብሊነል እስተው። እነ ጋራት ኔል ይነክል ሻሎተ ሕበረኒ። ከደም ሰኽዋነን የዋ። ሻሎት ግን ከደሙል እርገወር ኩነውኽር። ደም እናጂንገ ታሚታ ኹዲ እን ታሪኽ ናው ደገሙኑ ሻሎተ ዳስል ቱጊን ግንብት ተከው ስኩነው። በልንገ እኽር በኪት ላኹ ታዊን አንቀይል ቱኖ እውሌት ትብትኖ ሸኑር ውኑ ኩነነው። ውረድ እርፍታሕለ። እነ ሻሎታ ዕድኒስ እረረጋኹ አኸ ደንቢ እውድ ምህርስን፣ እውድ ተለይንንሎ፣ እውድ ዕግለ ይነክላኹ ስቴክ ሺባ እውድ ፈርንንሎ። እነ ጋርኒስ ብሌነ ከሓዳ ኩልም በኩ የሊ። ኺርኺረን ጠሪ ወሪ ቋልኹማ ኺርኺረ ልበዳን ሸኸንን አብያሬት ይግጀሰና። ብሊነ ሰነ ቋልኹማ ናክር ከበር ደኹ አዳም እላ። ደእም ክንትስተያኹ ግን። እነ ግናቲሲ ፈየሎም ይስተው። ይንንኻ ይነክል ከበር ድነ ተከኩና። ናው እሲኔኹ ጋልክ ሕበር ሲኖ ጠቀኩና። ሕበር ስረ ብህል ዋን ስረንኻ እነ ፍላን ድኹራ። የይ ኩኹርቲ መኔስ ይረኹንፋ ይስትረው። ገሌ ድግም ድውየክም ይነ ድጌት ለኻኹግን። እውሌር ወክትሊ ሻሎሲ እነ እውሌር ወክትሊ ዳገኔ ሪትሎም ላኽ ውረ የውለ ይኹንሎም። ልዊትል መሰል ዶግራ። ኩትለብደወ ወግን ናውኸ ከደን። ኳኹር ቋኩለ ልውክርደን ይኹንሎም። ውረ ይረ ጀረቤ ግን እንተልት ከስተለ ማሕረመት። ይነኮል ህማዕ ጅጉም ኔት ድናት ተከውዲ ግን የኩንሉ። እና ስደትል ኮኮዶ። ይንን ኒኾር ስቀደውልድ ካበነ ሸኽኒ። ይነክል ይነ ዳበር ድድኖና። ገሪ ንየድ ምራድ ሻኽኖኽ ደአም አወየ ደርብት ምህር ደነትና ተስቴሎ ህምበው። ላገፍት ኾፈዶ ናሒልክ ዓደዲ ሰነ ታሪኽ ዲትልካ ቂለኾ ቋልስ ተኩለ ወለታ ባይድ። ዓደዲ ታሪኽ ዲ እንጋኹ ውረክመ ደአም ኒዲ ጨመር ሰነ ፈረው ጋራት ገሪ ህምበው። ውረድ ይረን ኸቋሎማ እነ ሻሎተ ኮልተርዮ ንህምባኹል ኤርዳስ ጎፍ የውል ዓጅጉም ስዳዎ አኸላ። የልተር ስረ እነ ሰዓት ህምናኹል አኸራስክ ብርክስመ ድኳር ለብድ ከስቴሎ ህምበው። ባር ብሊነ ወጨም መንገድሮ ፈርድ አኸላ። እነ ስደትል ቋልደንኻ ብጅኻነክ ብሊን ደሽካልድ ግንፈ ህምበው። እነ ይነክል ከደንፈ ገሪ ውሴው እና ናብ ህመና ኹርኳኒን ድጨገም ሸኸላ። ደአም ኒንተ እነ እንተረው ሻሎት ነፍዕተሪ። ይሮ ብሊንዲ ጋብ እንብሪው ዲሲ ኺርኺር አልቀረኖ ሓጀተ እስትሬሪ ቋሊ። ዋኒ ረገረሰብ ደአም ይትጎፍ ይለለ። እነ ሻሎታ ነት እንቴሪ እነ ኮረበ ብሪኹል ወሪ እነ ሲስተም ብሪኹል አውን ትውስንሉ አውን ረደይ ዲስንሉ አወየ ደርብት። እምቡርትክ ደሽካሉ ቋለን እነ ብሪል እንትሬሪ አቁጂ እሲሰን ወሪ ክጎርዲ ፈሃም ስንረው። ቋልኹመ ስዳ ወኹድ ዩቱብ ለእርተገረስረው። ናሰነ ኮዶ ገሪው ሓጃት እምቦክ መኪነት ምህር ስተይረን እነ ብረ ጋብሲ ናጋብድ ውረየት ስዳ ወኹድ ቋልኹመ ኒል ነወ ተርጎምኖሎ ህመነው። ነወ የው ጋራስ እሲሪ ሻውኻ ጋብ ብሪውሲ ገረሰው ኮልት ፌ ገሪው እሴው እነ ይነክል ሰና። ባሕረ የመም ፌክ ሺባ ለኾነ የነኩን። ናልድ አወይስ ባሕሮትል ይንን ነየት ነኩንር ቋልኹመ ፈየግ ነኩንር። ግናይ ፈሮኸ ሓንቀፍስኒ ቁኸ ለላቅስኒ የነኩ መሰሊ። ደአም እነ ሻሎተ ናው ለኾነ የነኩ አወየ መንብሮ መንደር ተኹን እረን ይሉ። እነ ሻሎተኒ እምበጋ ባሕሮትል ፈርደ አኸላ ድኳን ልፈሮ ባነ ጅቢ ሰው ጋብሪው ድኮ ሸኸላ። ውረድ ብረ ገብሪል ግን እንተንባኹ ጋሻይ ግን ኩጋብ አኽገው ቃልኹማ ኩከው አኽገው ኩብረ አኽጋኹ ኩዓደት አኽጋኹ። እነ ኮረበ ብሪኹል ቱቶ ለንገተ ወረበ ካነ ጀረብ ደኩከ። እነ ወረፍ ኔስ እውን ካስንሉ። አዳም ኸ ኒሹሽ ምህር ስጊ ከው ምህር ድረ ገረሰላ። እነ ሻሎተኒን ምህር ስሮ አከን የእን መሐረ የቂር ዕምደ ጀረብ ደኩሉ ወለታባይ ንድን ተዳሕነድ ዋንቀረ ዋነንኻ እነ ይነሻን ላኹክ ኒረአይ ስግወ ደንብክ ቃልኹማ ጉርበትድ ዋንቀረ ትልመለስና አነ ድሞኩ። ይነኮ ወረባ ኒጊረኒ ሕዳር እላኒ ኒእማኒ ሰና ኒታሚት ኒሽኸር ደሀይ ሸኽላ ጭምብዊቱ ጭምብዊቱ ተኪኽዋኒ ገውዳር። ውድቢቕ ምልምሊ ልሽከው ጎሊተንታ ንርወረ ብሽኻር ቅብለት ረቐብ ሰንታ ሸሊል ሰሰዓን ተፋርሐት ዕልልየንታ ብረክሲስ ረኽር ቁልፋት ማዕቢሰንታ። ንግታ እልለ ቢስትሩ ንግታ ኳባይ ስጭምዊስሩ እምበኩን ይኩ አካን ድምነት ወንተሩ እምብረቕማ ደሃይ እሲ ወትሬዛ እንተ የኽስበኹሮ ሰፋለልቱ ኹሬዛ ውከለቡራ ወረቢል ነጓደመ ኢትዋሳኹከ ገንጅ ካላ አበደነ አነን ያኩ ክርማ ሶሚያ ጨፈረ አብልሽል ቁደ ግራኽር ናርጋባ ደበረ ዋሲሲሎም ኩዳሀይ ልብስግሎም ኳና ላኹላን ኩንቓት ነረዳኹና ስኳና። ዋሲሲሎም ኩዳሀይ ልብስግሎም ኳና ላኹላን ኩንቓት ነረዳኹና ስኳና። ሸባ ኒጊረኒ ሕዳር እላኒ ኒእማኒ ሰና ኒታሚዲ ሽኸር። በሀይ ሸኽላ ጭምቡይቱ ጭምቡይቱ ተኪኾይ ገውዳር። ውጥቢቕ ምልምሊ ልሽከ ጎሊተንታ ንርወረ ብሽኻር ቅብለት ረቐብ ሰንታ ደሊል ዘሰዓን ተፋርሐት ዕልል የንታ ብረክሲ ስራኽን ቁልፋት ማዕቢሰንታ። ንክታ እልለ ቢስትሩ ንክታ ኳባይ ዝግጅም ዊስሩ እምበኩኒኩ ኣካን ድምነት ወንተሩ እምብረኩማ ድሀይ እሲ ወትሬዛ እንተ የኽሱ በኾሮ ሰፋለልቱ ኾሬዛ ውቀለምቡረ ወረቢለ ወደነ ኒትዋሰኹ ከገኝ ካላ ኣበደነ ኣነን ያኹ ክርመ ሶምያ ጨፈረ ኣብልሽል ቁደግራኽር ላርጋባ ደበረ ዋሲሲሎም ኩደሀይ ክትስግሎም ቃና ላኹላን ኩንኻ ተርእታኹና ስኳና። ዋሲሲሎም ኩደሀይ ክትስግሎም ቃና ላኹላን ኩንኻ ተርእታኹና ስኳና። ውሪቆ ትትረኹን ምኹር መተቆኪ ብረሺሽ ትርኹን መለወስኹን ነንጊር መደት ሕበር ድመድድሮ ምኺር ደኩዓለት። ጊት መሔገይኹንኪ መሰማይ ብኳን እምብራቕ ልፈርግኒን እርምብስቲ ኩኦካን ትቶሎ ጨበረና ኩወራዚት ማዕቢድኖ ስስዒት ቦሊዲት ዕምባባ ሰፈላል ትለግን እላ ኩጋባ ዕምባባ ሰፈላል ትለግን እላ ኩጋባ። ወኣባይ ውሪቆ ትድረኹን ምኹር መተቆኪ ብረሺሽ ትርኹን እምበለወስኹን ነንኪር መተት ሕበር ትመትድሮ ምኺር ተቆዓለት። ጊት መሔገይኹንኪ መሰማይ ብኳን እምብረኹ ፈርግኒን እርምብስቲ ኩኦካን እንትቶሎ ጨበረና ኩወራዚት ማዕቢድንሆ ስስዒት ጎሊዲት ሽቃ ዕምባባ ሰፈላል ትለግን እላ ኩጋባ ሽቃ ዕምባባ ሰፈላል ትለግን እላ ኩጋባ። እመ ገድም ሕሹማን ኢነ ሸኑረንቲ ንኪሲ ደለምድኖ ልኩም ርግነው ክማናታት እነ ሸኑር ድነውግን ኡናር እንተራኹል እርክማናታት ደርስ ኢናሲ ላኹድክ እንትን ብደናኹል ሰላም ዳሕነት ተምኔትኖ ኪዳ ሐቃፈኽኒ። ሐሶሰይ ብሊነ ኳረፍ ትጉራቢ ወብሊነ ሐየም ስኩሪ ነስምቃቂ ብሊና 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 ሰርገል ኮኽብ ረዲማ ብሊና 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 እንተ ስርጎል ግንዲማ። ወብሊነ ደንቢትግ ሜርሓ ያኽኩ ጋሊ ወብሊነ ዓከል ዝሻም ብተነግባሊ ብሊና ብሊና ይነኮን እንስተኪና ብሊና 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 ኩተን እንስተኪና።